ເກດວ່າມີໄອເສມຫະຫຼືໄມ່, ກວດດູວ່າມີໄຂ້ ຫຼື ສຽງແຫບ, ກືນລຳບາກຫຼືໄມ່, ມີອາການຮຸນແຮງ, ຫາຍໃຈລຳບາກ ຫຼື ມີໄຂ້ສູງມາກກວ່າ 38.5 ອົງສາ, ຄວນຣີບໄປພົບແພດທັນທີ. ສອງ ການດູແລເບື້ອງຕົ້ນ. ໜຶ່ງ ພັກຜ່ອນໃຫ້ພຽງພໍ. ສອງ ດື່ມນ້ຳອຸ່ນບ່ອຍໆ. ສາມ ກົ້ວຄໍດ້ວຍນ້ຳເກືອ. ສີ່ ງົດອາຫານທີ່ເຢັນຈັດ ຫຼື ຄາເຟອີນ. ຫ້າ ຫຼີກລ່ຽງບຸຫຼີ່ ແລະ ຄວັນ. ຮັບປະທານອາຫານອ່ອນໆ. ຈຳເປັນສາມາດໃຊ້ຢາແກ້ເສມຫະ. ຫາກມີໄຂ້ສູງ ໃຫ້ໃຊ້ຢາພາຣາເຊຕາມອນ. ສຸດທ້າຍ, ຄວນພົບແພດທັນທີເມື່ອມີໄອມາກກວ່າ 2 ສັບປະດາ ຫຼື ມີເລືອດປົນເສມຫະ.